ธรรมปาละจวาอายะ58ตอรีเดมธรรมปาละ48ลีอาเนี่ย49ขุนสัตว์เหมี่ยวมหาธรรมปาละ7ตะเฉยโนกยัสสวะพยาเยบวชเนี่ยเสร็จสับพี่တော့ เอ็มดันทูชาเรยัวมีดิยาชิเกมิโดเอ็มดันทูชาเรยัวเอริยัวมาเวฟาดาเรกะเลดิเนเรกะกุจิเนยังก้าวหมอนพี่ดอญัญญาแท้เนจาโก ยันเพียงหาแท้ๆอยู่ในมกอุลูกบัวมาแลจัญญ์มามาเนี่ยอัตตะ120ไม่ปี้ดีได้ปุถุชนผู้ดูมาเตยสงญาณสรรค์ไม่ရှိเลยอลองก้าวเมตต์อคุโลอโจเสร็จไปบ้าจังยาละเลยรู้สึก เอริยวาทายุยวาทุยวาทาริไตนะจิตตมเมนะกุจินเตยะเอริกุจินเตยะอธิกะอาจารย์เตยะเลยสุบะวะตะคุยาละได้คำมากุจินเตยะก้าวออกสู่อติยะจิต กุฎีมาเอาจังกันตาปรัตติดาเสียรู้สอนดึงเอลโยเยลิฟิชุตุเตอจุสาอัตถุติยะฟิชุตุเตเกเรโลสอนสีบวายเยเนมะกา จำมาเยรู้ปัญญาเยรู้โกจินเตยารู้สุดาอมตะภาอจีจีได้ขึ้นรู้ได้รู้ชื่อเลยนะเนาะยาติยาสิวายะโตดะเยรู้ได้ไม่ผิดจำมาเยรู้ก็โตดะเยรู้ได้ไม่ผิดปัญญาเยรู้ได้โกจินเตยารู้ก็โตดะเยรู้ได้สมบัติ โลกิตตาปราหิตะลูกเนี่ยขึ้นชูยิจาขึ้นชูเลยสิบาเนี่ยขึ้นชูอ่ะมาแล้วไม่รู้สิสีบวายเองก็ขึ้นชูตัวเนี่ยจำมาเองก็ขึ้นชูตัวเนี่ยอติปัญญาก็ขึ้นชูตัวเนี่ยนอกสมมุติอิจฉิจงก็โกจินเตยขึ้นชูตัวเนี่ย ဒီလိုဖွင့်ပြတုတ်တဲ့မှုတွေစုံညီမှသာလဲပြည့်ပြည့်စုံတဲ့ဖွင့်ပြတုတ်တဲ့မှုဆိုဖြစ်တယ်ပေါ့ဓမ္မပါဒကျော်လေးဖွင့်ပြတုတ်တဲ့မှုတွေစုံညီတယ်လို့ပြောကိုကျင့်တရားကောင်းမွန်တာကိုအကြောင်းပြုပြီးတော့လူတွေကစီပွားဖြစ်ကြတယ်ဈာမကြတယ်အသက်ရှင်ကြတယ်ဆိုတော့ကျိုးတရားတွေမရ အဲ့တော့ဒီဖွင့်ပြတုတ်တဲ့မှုတွေတဲ့မှာအရေးအကြီးဆုံးဖွင့်ပြတုတ်တဲ့မှုကဘာလဲခွေးတို့တဲ့ပြီးမှတ်သားထားတဲ့အခါမှာလို့အခုဒီနောက်ပတ်ဝန်းကျင်မှာရှိတယ်ခြေရွာသူခြေရွာတော်ပြုံးနေမြို့တဲ့အတွင်းမှာရှိကြတဲ့ ရက်ွက်အသီးသီးမှာနေထိုင်ကြတယ်ဘုရားဗုဒ္ဓဘာသာဝင်သူတော်ဆင်းမိမိတို့ရွာလေးကိုစံပြရွာလေးတွေဖြစ်အောင်စီယုံလိုက်တာပြီးချင်းဆောင်ကြဖို့ကိုရတယ်လို့ဒီဘုရားမြတ်စွာရဲ့တရားတော်ကလက်ညှိုးပေးတာဖြစ်တယ်
ကျွားတရားချိုးတော့တက်ချင်းအဓိကဘာလို့ဆိုကိုချင်းတရားခွင့်ကြွားတော့တဲ့အော်အရင်လောက်ဖို့ကိုယ်နေပေါ့အဲ့တော့ကိုချင်းတရားဆိုတာကိုရရမှာတန်ရှင်းနဲ့အတ္တမွေးချမ်းတန်ရှင်းစင်ကြဲတဲ့အတ္တမွေးဝမ်းကြောင်းကိုချစ်ပြုပြီးတော့စီးပွားရှာကြတယ် ตั้งเส้นเนี่ยอัตตมวยจังหวะยาวสุดพาดูเปล่าล่ะเนี่ยดูสไลด์เซบาเกณฑ์เนี่ยอัตตมวยเนี่ยอัตตปิอัตตมวยเราไม่รู้ทุกอย่างเราสั่งคู่นี้อัตตมวยเราไม่รู้เลยญาณเจอพี่แล้วอัตตมวยเราไม่รู้ทุกสไลด์เนี่ยนี่อาชีพกันเนี่ย ใส่อยู่ในแต่มวยเลยอย่างเวรกิษาในแต่มวยเลยดีลูกพิกินเนี่ยแต่มวยพูดดีมวยมีเลยโกชินเตยาไม่เปลี่ยนยาเลยจัวเตยาญาติเตยาญาติเตคุณเนี่ยญาติเตคุณชื่อ ဒီကြီးကြီးဆုံးကတော့ကိုချင်းတရားပဲမြတ်စွာဘုရားရဲ့အဆုံးအမတော်ရာရှိပဲဆိုကိုချင်းတရားပြပြသွားလို့ရှိရင်စီးပွားဥစ္စာတွေဘလောက်တက်တက်ချမ်းရှိမခံဘူးတနည်းနည်းနဲ့ဆုပ်ရုပ်ပြပြသွားတယ်ကိုချင်းတရားမကောင်းတဲ့ပုဂ္ဂိုလ်ရတဲ့စီးပွားဥစ္စာချမ်းရှိမခံရုံမက ကိုယ်ပုဂ္ဂိုလ်ရဲ့ကျမ်းမာရေးအခြေအနေပညာရေးအခြေအနေတွေအားစပြီးတော့ဟောက်တန်းပြန်ကြောက်သွားတယ်ပြောမှာနော်ဖွင့်ပြတုတ်တဲ့မှုတွေလည်းအရေးကြီးဆုံးဖွင့်ပြတုတ်တဲ့မှုကကိုချင်းတရားလို့ပြောမှာနော်ကိုချင်းတရားဖွင့်ပြတုတ်တဲ့မှုကိုချင်းတရားဆိုအကျဉ်းချုပ်ဘာပြောမလို့ဆိုရှောင်နဲ့နဲ့ရှောင်ကျင်း လုတ်တဲ့နာလုတ်ခြင်းအဓိကအချက်ကရှောင်ရမှာနဲ့ဆောင်ရမှာဘလုတ်တဲ့နဲ့အရာတွေကိုရှောင်တယ်လုတ်တဲ့နဲ့အရာတွေကိုလုတ်စာရိတ္တကလည်းပြောမယ်ဆိုရင်ကိုချင်းတိလာနှစ်မျိုးရှိတယ်ပေါ့စာရိတ္တတိလာနဲ့ဝါရိတ္တတိလာမျိုးရှိတယ်စာရိတ္တတိလာဆိုတာလိုက်နိုင်ရမယ်ကိုချင်းတိလာ ဝရိတ္တတိလဆိုတာရှောင်ကျင်ရမယ်ကိုချင်တရားလိုက်နိုင်ရမယ်ဆိုတာဘာလို့တော့ဘုရားမြတ်စွာဘုရားမင်္ဂလာတုပ်မှာဆုမအောရာပေးထားတယ်ဘိဗတ်တပါပြုစုလို့တွေးတာကအစလူတွေလုံခိုက်တာတွေလုံတယ်ဘဝမှာကောင်းကျိုးချမ်းသာရနိုင်တဲ့အလုပ်ကိစ္စတွေလုံတယ် ဒီကြီးကူမာရေယုတိလေးစားတယ်ပြဉ္ဉာဏ်ရဲ့တိတွတ်တဲ့အောင်ရရှိအောင်ကြိုးစားပြီးတော့သင်ကြတယ်ဒါကဘာသာတရားရဲ့အဆုံးအမတန်လိုက်တာကျင့်သုံးတယ်ဒါလုံးတဲ့နာလို့ရှောင်ရမှာတော့ဘာဝတိလဲကျူတော့ဖောက်ဖြစ်မှုကရှောင်တယ်ဒုစရိုက်တရားတွေကလည်းရှောင်တယ်ဒီလိုဆိုတာပေါ့နော် အဲ့တော့ရှောင်ရမယ့်ဟာကိုရှောင်ပြီးတော့ဆောင်ရမယ့်ဟာဆောင်ပြီးဆိုလို့ရှိရင်ဒါကိုချင်းတရားကောင်းမွန်တဲ့နေရာမျိုးဖြစ်တယ်အဲ့ဒါကအဓိကကြဆုံးနေတယ်အသက်ရှိတယ်အသက်ရှိတယ်ဆိုတာအတိတ်ကညောင်းအသက်ရှိတဲ့ပုဂ္ဂိုလ်ကြီးလိုက်အဲ့ဒီအသက်ရှိတယ်ဆိုတဲ့ပုဂ္ဂိုလ်ကြီးဟာ အတိတ်ဘဝတော့ကကိုချင်းတရားနဲ့ပြည့်စုံနေတဲ့ပုဂ္ဂိုလ်အတိတ်ကံကနေပြီးတော့ခန္တီပေးလိုက်တဲ့လူဘဝကျမ်းမာအောင်တသိအောင်ထောက်ပံ့နေအများကြီးဖြစ်တာအဲ့ဒါကြောင့်မို့လို့ရသော်များကဟောထားတဲ့အသက်ရှိခြင်းဆိုတဲ့အကြောင်းတရားတွေတည်းပဲ ပြစ္ဆုတ်ပံအကြောင်းတရားအသာထား
ไอ้ไก่เจ้าเนี่ยยืนชื่อเจ้ามาบ่าวสิบาดนี้บาดผู้ว่าช่องนี้แล้วโกชินเตียงก้องๆหม่องๆเนี่ยนี่ไฉนแก่ละตะสีเจ้าเนี่ยเลยสุดสุดอะคู่บัวมาเลยเว้ยเส้นๆแม่เปียลีเนี่ยท้าพี่แล้วโกชินเตียงโหเท่ๆซอๆจ๋าเลยสุรุษิเพิ่นโจตุ๊ดๆผู้อารมณ์เนี่ยอฉุยิ่ผิดเลย ကိုချင်းတရားတိုးတက်မှုကအခြေခံထားသည့်အတွက်ကြောင့်စီပွားရေးလည်းဖွံ့ဖြိုးတိုးတက်လာမယ်ကျန်းမာရေးလည်းဖွံ့ဖြိုးတိုးတက်လာမယ်ပညာရေးတွေလည်းဖွံ့ဖြိုးတိုးတက်လာမယ်ဘယ်လိုမှမတည်တာဖြစ်နေသေးတယ်အဲ့ဒီထက်ကိုချင်းတရားပြပြသွားပြီဆိုလို့ရှိရင်စီပွားရေးလည်းပြန်နိုင်တာ ကျမ်းမာရေးလည်းချုပ်ရင်းပြပြနိုင်တော့တာပဲပညာရေးဆိုတာလည်းပြပြသွားနိုင်တယ်ဒါကြောင့်အရေးကြီးဆုံးဖြစ်တဲ့ကိုချင်းတရားဒုတိယဒုယောင်ဒုရက်ွက်ဒုရဲ့အပိုင်းဝိုင်းထဲမှာကိုချင်းတရားကောင်းကောင်းဘုရားတွေကြိုးစားအားထုတ်ကြမှာတစ်ချိန်လုံးကထင်းထင်းရှားရှားပေါ်ထွန်းခဲ့ဘူးတဲ့ ธรรมปาลายวาเลอสัตตมุนนาอยู่ပြီးတော့ဒီကိစ္စမှာจิตต้องไล่ตามจ๋าလို့တောတန်မအရေးကြီးတယ်အဲ့ဒါလို့จิตต้องไล่ตามမယ်ဆိုလို့ရှိရင်ကိုချင်းတရားတိုးတက်လာနေတဲ့အမြစီပွားဘက်ကလည်းတိုးတက်လာမှာပဲဈာမယေဘက်ကလည်းတိုးတက်လာမှာပဲပညာယေဘက်ကလည်းဈာပွားတိုးတက်လာမှာပဲ အခုဒီတရားဒိဋ္ဌိကကိုချင်းတရားကောင်းမွန်သည့်အတွက်စီဘဟုတ်စာတွေတိုးတက်လာတယ်ကျမ်းမာရေးတွေကောင်းလာတယ်ကောင်းလာသည့်အတွက်ကြောင့်ပညာရေးဆိုရင်ကောင်းတယ်ကတ္တပရိဟိတဆရာတော်ရဲ့တပည့်တပည့်တယ်တလော ဆရာတော်ကိုယ်တိုင်ပြောသွားတယ်ထင်တယ်။ဒီပိဋကတရားဖြေနေတယ်ပုဂ္ဂိုလ်တွေလည်းရှိတယ်။ဓမ္မစရိယဓာတ်ကိုဖြေနေတဲ့ပုဂ္ဂိုလ်တွေလည်းရှိတယ်။အောင်မိတာပုဂ္ဂိုလ်တွေရှိတယ်။ဒါမျိုးကြောင့်ဝေယျဖြေဆိုနေကြတဲ့ပုဂ္ဂိုလ်တွေအောင်မြင်မိတာပုဂ္ဂိုလ်တွေရှိတယ်လို့ဆို။ဒါကပညာရေးတုတ်တဲ့ပုဂ္ဂိုလ်။ အဲ့ဒီပညာရေးတိုးတက်အောင်ဘာနဲ့ထိန်းသိထားရတော့ကြခုပြောတဲ့ကိုချက်တရားနဲ့ပဲထိန်းသိရတယ်။ကိုချက်တရားပြပြသွားရင်အလုံးဟာဆွေယုတ်သွားတဲ့တည်းတဲ့ဒါဆိုမှာပေါ့နော်။ဓမ္မပဒ်ကဇွာကဥဒိကစီပွားရေးနဲ့တိုးတက်တာပဲ။ပညာရေးကလည်းတိုးတက်တယ်၊ကျမ်းမာရေးကလည်းတိုးတက်တယ်၊ကျမ်းမာရေးတိုးတက်လို့ အဲ့ဒီရောအလူတွေကအသက်တရားနဲ့ဆက်မပြည့်ပဲငယ်ငယ်လေးပဲတည်တယ်ဆိုတာသူတို့ရောမှတ်တမ်းရှိဘူး။အားလုံးဟာလူသက်တမ်းစီစီနေသွားကြတယ်။ဒီလိုနေနိုင်တာမှာဘာကြောင့်လဲလို့ဆိုတော့တရားလုံးအတိုင်းတန်တဲ့ကိုချင်းတရားကောင်းလို့ပဲ။ဒါကြောင့်မတရားတလေကောင်းတာမဟုတ်ဘူး။တရားလုံးတညီကြီး ကိုချင်းတရားပြပြပြမှုမရှိဘူးကိုချင်းတရားပြဆိုတာဒါကြောင့်မလို့ကိုချင်းတရားကောင်းမှုရေးချိဆုံးပဲရှင်းတော့အိန္ဒိယနိုင်ငံမှာပညာသင်ကြားတယ်ဆိုတဲ့ဘယ်မှာသွားပြီးတော့ပညာသင်ကြားတယ်လို့ဆို တက္ကသိုလ်ပြီးဆိုတာတသက်ရှိတယ်။အဲ့ဒီတက္ကသိုလ်ပြီးကိုအကြောင်းပြုပြီးမမပြေမှာတော့တက္ကသိုလ်တွေဆိုပြီးတော့ဖွင့်လာရှိတယ်ပေါ့နော်။တက္ကသိုလ်ပြီးဆိုတာပညာတတ်တွေစူးစီးနေထိုင်ပြီးတော့ပညာမျိုးစုံသင်ကြားပေးတဲ့မြို့ကြီးတစ်မြို့။အဲ့ဒီမြို့ကခဏိသမိုင်းထောက်ထားရဗေဒယာမှာတော့လို့ဆိုလို့ရှိရင်ပါကစ္စတန်နဲ့မှာပါ
पेशवा अली मां टैक्सी ला सुरे म्यूशी में एरी म्यूली ना मेरे को जो जो जाए टेका तीला सुरे अजाया वो सेंसर पे खोले पियान सीधे पुगुरी नेठाया सेंसर पे खोले लेठा सीधे पुगुरी सुनो रहा पियान टटे पुगुरा मेरे सेंसर पे तमं निम्यो ने मनिवु मेरे आरोपी भी सिन्यासनार सिन्यासनार पियान ये लोग में चलूंगा पियान सीधे पुगुरी जोया आलू में लोग भाषा में जो जो बोलो नेठाने में दूध दूध सेना सेने में लेठाने को तुम अच्छी लोटे ना सेना रे लोटे ना लोगों कंप्यूटर ना रे याने सेना रे बलोटे ना रे लोगों सूजो लिप्स पाने में सुराने में सेना अम्मट में बलोगुरे ऐसे लोगों गुरे नेहे सिंह पियारे दादा भी सिंगू जा अटे जोगा ऐ इतने के तो की हुई कॉली रो तब पाला ज्वाला डब ज्वाले खाऊं उसों में अच्छी के ये ला पियारे ऐसे लोग आमी पियान ते नहीं खा, ऐसे योरा लुड़ेगा, पिंगो को बन, पिंगो न्यागले ठंडे जाम इधर जाम, तू न्याने प्यान भी ते नहीं खा, तू ना ये ठंडे में पियान पियान जाम, पियान ठंडे जाम, ते के तू ना, टीडा पामोका सेरमी का तू लिखाओ से अच्छे खाना यार देखा भी उचित जाओ ये जाते हैं चौंगा रे माँ छुछ उठने ये देख बोली से यारे का लिखाओ से अच्छे खाना ले ची ते ये जरा बाकी सांचों में नहीं जो ठीका का मौका से आई है बाँ ये नहीं ये चौंगा बोले जोगा मेरे नाम शिवी तो सोमवार नहीं भाई ये नहीं तीरा आलोग से बताऊंगा वो सेहानी वो एड्रेस वन एचे कोई मुझे चेंज आने ऐसे लोग नहीं ये तीरा वो आलोग ना तीजा तो लोग को ना तो बाबा ला लाली ये चौंके थे चौंगा तू कहाँ में मच्छिंगा ने दिया ठीक वाले घरों दे या तो रोशनी माँ दिलों में के लिए ने तेरा मच्छी एक दिन ना छुसा नहीं है दूसरे दिन तो रो ये कमाई जाओ माँ जाओ अगुड़ी माँ ने के लिए ने तीनों ने सब अच्छे थे वो भयंकर ना अच्छे थे ऐसा तो भी चौंका रहे हैं दूसरे भी रह नेता भी तुम्हारा कौन है मस्जिद जाने अभी लोग तैयार मतीदे मुंडे शुरू संगम से देगा तुम्हारे लेखाओं से आने से तो तू लोग वाइन भी रंग ले जाने अभी लोग चूसने में लोग जो नहीं डाले हैं तो सुन तू यार मारे मारू ठीला यदो मा जी यो मते तीरे सुरा ओ मते जी एकदा मा छुसा नी रे नेने ली ने तीरे सुरा हो मा बाबा दोसी मा रो चने एरे लु ब्यो रे खा जा चौंगा री ना सिया जी को तो ब्यो जा अकु जमा बाला ला ला जते चौंगा सिया लठौ सिया लौ दी ने तू गा ब्यो रे दोसी मा दुनिया में ये तेरा मुश्किल हो गया है, सुरंग से आ गया आ और तू करेंगे वास्तव में मैंने सोचा, तेरा से आज जो जमा बाला जो आ गया हो, सेलेक्ट इंजाम से
ตุกโกเรตุเดียวเรไตหอบบ่ธรรมปาละกะจวนกะธรรมปาละจวนกะดูดิบ่ตีรู้สรหอบล่ะบ่รู้ล่ะตุกโกเรก็สนนั้นน่ะสุชาเนี่ยก็เอริตั้วเนี่ยคําจวนเนี่ยยောက်ลงไอ้ธรรมปาละจวนก็ต้องไอ้เมียนไปเว้นตั้วเนี่ย ตัวธีรุจุโซจาเลยเสียอายุละเลยสรุปเนี่ยจ้ะดูเนี่ยวัดเนี่ยฉิเนี่ยเอ้ยเนี่ยยောက်มาเลยสรุปแล้วจุโซเอกขันธ์ก็ก้องส่งหมดเลยจ้องจ้าจ้องจ้าเนี่ยเสียอายุก็ตรุยัวก็ธรรมบาลลูกเนี่ย เสียสรุปอย่างตะเลเดซาช่วยป่วยไอ้ขันธ์อปันปีนานาเนนี่สภาပြောจักได้ครับที่ตําบอกว่าเสียเนี่ยมาပြောลงอยู่เอริจ้องอาเยอภีอยู่ပြောจักပြောอย่างมาวันนั้นได้กว่าได้บ่สัจฉิ ခင်ဗျားတို့ရဲ့ตาလေးပညာလေးမှတ်တမ်းတော့ဉာဏ်ကြီးလက်ချက်ပြစ်စာလေးကျူးစားနေလေးမှာသို့တော့သူဟာရုပ်တရက်ရှောင်တခင်ယောဂါရပြီတော့တိတ်ဆုံးသွားတယ်အဲ့ဒါလာပြောတာလာလို့လည်းပြောရော အဲ့ဒီကျောင်းသားဓမ္မပါဠိဖတ်တယ်လက်ခုတ်လည်းဝါတီးပြီးတော့ဈီးတဲ့သူသားသေးတယ်ပြောတာနော်အဲ့လောက်ထိအောင်သူတို့ကအခိုင်အမာယုံကြည်လို့ရှိတယ်ဆရာကြီးမဖြစ်နိုင်တာတွေလာမပြောပါဘူးကျွန်တော်သာဘယ်တော့မှမသိဘူးအဲ့ဒီလေသားကြားတဲ့လူကလည်းဆရာကြီးကပြောတာလည်းဆိုဟာဓမ္မပါဠိကျောင်းသားလေးသေးတယ်လို့ကြားတော့ ดาตะเรนไปน่ะสิมาไม่ขึ้นเลยบ่รู้มาไม่อยากอยากอารมณ์น่ะเล็กกว่าตีพี่แล้วยีจักยีจักแล้วเสียนี้เลยอ้าอ้อไปฉีดพี่นี่ก็ตีเลยครับทีนี้มาอ้าอ้อไปไม่ได้นะครูตรุอยากก็ดูดิตีเอลุเปล่าวันนี้ยังไม่อาสาไม่ขึ้นไหนรู้สุดพี่แล้วยิ้มสุดพี่แล้ว แล้วก็เลยว่าตีมีตูပြောได้สถาเจ้าน้องค้านเนี่ยทุกสิทธิ์เนี่ยมาตลอดทุซ้ําหมดทุซ้ําแล้วตัวก็ตัดติจ้าแล้วอันนี้เนี่ยจุติสีมันท่าได้ตู้ไอ้แท้มาตะรวาตะกองเนี่ยอายุแท้น่ะรู้ก็ไม่ยอมไม่ชี้จักเลยขอว่าตู้อายุเว้ยรู้จักเอ้อแล้วอายุป่ะแล้วตัวก็ไม่ลักคําไม่ขึ้นไหนรู้ไม่ပြောจัก အဲ့လောက်ထိအောင်သူတို့ရောက်လာလူတွေကိုယ်ယုံကြည်ချက်ရှိကြ။ဒီကြတော့မှဆရာကြီးကလက်လျှော့တော့လက်လျှော့သွားပြီးတော့တည်တယ်ဆိုတာမဟုတ်ပါဘူး။သူကသူတို့ရောက်လာလူတွေတတရား20မပြည့်ပဲနဲ့မသေးဘူးဆိုတာကျွန်တော်ကစုံစမ်းနေလို့လာတာပါ။ ဒီကြတော့တကယ်ဟုတ်ပြီပါလားသိတယ်ဆိုတဲ့သတင်းတောင်လူတွေကမယုံကြဘူးဘာဖြစ်လို့ဒီရွာကလူငယ်လူရွယ်တွေကတက်ရှိကြတာလဲစုံစမ်းတယ်ဘာကြောင့်တက်ရှိကြလဲအဲ့တော့တက်ရှိခြင်းကြောင့်ခုနကကိုချင်းတရားပဲလို့မေးတယ်ဆရာကြီးက ဓမ္မပါဠိအကြောင်းသားလူငယ်ရဲ့အဖေကိုဥတည်ပြီးတော့ဒီကိဋ္တိဝတ္တံကိဋ္တပါဏဗျမစရိယကိဋ္တိဝတ္တံဆိုဝတ္တဆိုဘယ်လိုခံယူချက်တွေနဲ့ဘယ်မှာကျင့်သုံးနေကြလဲခံယူချက်နဲ့လိုက်တာကျင့်သုံးနေတဲ့အချက်တရားတွေကဘာတွေလဲ ကိပ္ပန္နဗျမစရိယဒီရွာကလူတွေကအမျက်တနှိုးထားပြီးတော့ကျင့်သုံးတဲ့အကျင့်ကဒါလဲကိတ္တ
ตุ๊เสกนั้นน่ะยังวิปากคุณรู้ตะเตยะเนี่ยเสมะปี่เว้ยเนี่ยมะเตยผู้ဆိုတယ်အကျိုးဆက်ဘာချင်လဲဒီမေးဖို့တယ်ဘာလို့လို့ပတိလဲခုကြည့်လူတွေဆိုရင်တော့ကိုကြည့်တရားကိုမှတ်ထားမှာပေါ့ဈာမအေးလိုက်စားလို့ပတိဘူးလို့ထင်အောင်နော်စေကောင်းဝါကောင်းရှိလို့ပတိဘူးလို့ထင်ကြအာဟုပုံကြီးမပြုတ်ဘူးလား ခုခေတ်ကလူတွေဘာအကုန်ဆေးအကုန်ပဲတခြားပိစားတွေအကုန်ဈာမကြီးကောင်းတဲ့အစာဆိုစားတယ်ဟုတ်ဟုတ်မဟုတ်ဟုတ်မသိဘူးစူလာတပါတော့ကလည်းဒုက္ခရောက်ကြတယ်ပြောကပြောက်တယ်ဆိုပြီးတော့စားကြတာပဲလေဆေးဝါအကုန်တယ်ဟောကြည့်အခုလို့တက်ရှိတယ်ဘယ်လိုကိုချင်းတရားတွေကြောင့် ဘယ်လိုတန်ဖိုးထားပြီးတော့ချက်နဲ့အချက်တွေကြဘယ်လိုအကျိုးဆက်ကိုရတာလဲဘယ်လိုအာရရိစားနေရလို့ဘယ်လိုစေဝါတွေကောင်းခုကြည့်ရင်အသက်ရှင်နေဆိုစေကောင်းဝါကောင်းရှိတယ်လို့ဒီလိုထင်ကြတာသူတွေအကုတ်ကိုကျင်းလက်မှတ်ကွာတယ်အသက်ရှင်တဲ့လူတယောက်တွေ့ရင်တော့စေဝါစေကောင်းဝါကောင်းရှိလို့ပဲလို့ဒီလိုအောက်ကြည့်ကြ ဘာမပြေမအားကိုးကြတာရှိသေးတယ်ဓာတ်လုံးအားကိုးပြီးတော့ဓာတ်ပြန်တော့နေလို့ရှင်မသေးဘူးလို့ထင်တာရှိသေးတယ်နော်အဲ့ဒီလိုအားကိုးမှုတွေဝင်မှပြီးတော့နေတတ်အခုကြည့်တဲ့ဆိုဆရာကြီးကမေးတယ်ကိန်းတိဝတ္တနိုင်ငံချက်သုံးနေတဲ့အချက်ကပါလေ ကိဗနာတံဇမစရိယအမြတ်တို့ထားပြီးတော့အချက်ကပါလေကိတ္တသူစိတ်တတ်အယံဝိပါကုံအခုလိုသက်ရှိရဲဆိုတာဘယ်လိုကျင့်သုံးမှုလိုက်နာမှုရဲ့ကိုချက်တရားရဲ့အကျိုးဆက်လဲဒီမေကုံဘေးဘာကြောင့် ကတ္တမနုကမ္မံတေဟရာနမိယေဘာကြောင့်ဒီယွာကလူတွေဟာအသက်တရ20မပြည့်တဲ့လူငယ်လူရွယ်တွေဘာကြောင့်မသေးတာလဲသူနားမလည်နိုင်ဘူးဆရာကြီးတကယ်သူပညာရတဲ့သင်္နေတွေပဲလို့ဒီအသက်ရှိခြင်းရဲ့သေယောဝတ်ချက်ကိုသူမသိဘူးပေါ့မသိတဲ့သူနေကုန်ပြီ အဲ့တော့မေးတော့ဓမ္မပါဠိအကြောင်းသားရဲ့ဓမ္မပါဠိရွာကောင်းဆောင်လူကြီးကဖြေတယ်သူတို့ရွာကလူတွေအသက်ရှိတာမှချောင်းနေလို့ရှိရှေကောင်းဝါကောင်းတွေစားလို့လည်းမဟုတ်ဘူးယာတိဟုကောင်းလို့ဆိုတာလည်းမဟုတ်ဘူးဒီနန်တွေရဲ့ကောင်းမှုဆိုတာလည်းမဟုတ်ဘူး သူပြောတဲ့အချိန်ဘာကိုအဓိကထားပြောလဲဓမ္မံစရာမစတုတ္တရွာကလူတွေမှာဒုစရိုက်တရားတွေကိုရှောင်ရှားပြီးဒုစရိုက်တရားတွေကိုကျင့်သုံးရတယ်ဓမ္မံစရာမဓမ္မဆိုတာကုသိုလ်ကမ္မပဋ္ဌာန်းတရားဆယ်ပါးကိုပြောတာအလုံးကြီးတဲ့အချိန် စိတ်ထဲကခြံစည်မှုနဲ့ပတ်သက်တာ၃မျိုးနှုတ်ကထုတ်ဖို့ပြောမှုနဲ့ပတ်သက်တာ၄မျိုးကိုရင်းနဲ့ရောလုံးမှုနဲ့ပတ်သက်တာ၃မျိုးအဲ့ဒါကိုဒုစရိုက်ဆယ်ပါးဒုစရိုက်ဆယ်ပါးလို့ပြောခေါ်တယ်စိတ်ထဲမှာဖြစ်တဲ့ဒုစရိုက်ကပါတယ်အဘိဇ္ဇာတဲ့သူများပစ္စည်းကိုကိုယ်ပစ္စည်းဖြစ်အောင်လုပ်ချင်တဲ့တော့ပါ ဟုတ်တယ်သူဟာမှာရတယ်လေဆိုရင်တော့တဖိုးတည်းများပဲဖြစ်တော့မှာပေါ့အဘိဇ္ဇာဆိုတာအဲ့ဒါကိုပြောတာနော်အရက်ထဲမှာတော့အဘိဇ္ဇာများတယ်လို့ပြောတာတခြားတဲ့ပြောင်းဘူးစာပေကျမ်းထဲမှာဆိုတဲ့အဘိဇ္ဇာဆိုအဘိသူများပိုင်တဲ့ပစ္စည်းကိုဥတည်ပြီးတော့ဇာဆိုတာစိတ်ကူးတာဒါကလေးကောင်းပါလားအဖြစ်ကောင်းပါပဲဆိုတွေးနေတော့
ดาမျိုးရချင်တယ်ဆိုတာကြတော့အဘိဓမ္မာဟုတ်ဘူးဒါကိုမှရချင်တယ်ဆိုသူများပစ္စည်းကိုမှကုပစ္စည်းဖြစ်ချင်တာကြတာအဘိဓမ္မာမခေါ်ဘူးအဲ့တော့မတရားတဲ့နေနဲ့လောက်တော့မှာဒါကြောင့်အဘိဓမ္မာမနောတုစေရဖြစ်ခေါ်နောက်တစ်ခါဇာဝရဆိုတာဇာဝရဆိုတာဒေါသဒေါသဆိုတာမိဘကလည်းသာသမီပေါ်ဒေါသဖြစ်တာပဲ ဒီကုမ္မဏမအချင်းချင်းပဲဒေါသဖြစ်တာပဲအဲ့ဒီဒေါသကိုမစုံလို့ဘူးရပါရဆိုတဲ့မနောဓုစေအကြံပါတော့စိတ်ဆုံးမှုကိုကြောင်းပြုပြီးဒီကောင်တော့ကရောက်သွားရင်ကောင်းပါပဲဒီကောင်တည်သွားရင်ကောင်းပါပဲဆိုတဲ့အတွေးဝင်လာလို့ရှိရင်အဲ့ဒါပြပါတာမနောဓုစေဖြစ်တယ်ဒီစိတ်ဆုံးတာမဟုတ်ဘူးလေတည်သွားရင်ကောင်းပါပဲ ပြည့်စည်သွားရင်ကောင်းပါပဲဒုက္ခရောက်သွားရင်ကောင်းပါပဲဆိုတဲ့အပြီးပါလာတဲ့ဒေါသပြပါတယ်ဒါလည်းမနောဓုစေရနောက်တစ်ခုကမိစ္ဆာဒိဋ္ဌိမိစ္ဆာဒိဋ္ဌိဆိုတာသက်ကံရဒိဋ္ဌိကိုအတ္တဒိဋ္ဌိကိုဒါကိုပြောတာမဟုတ်ဘူးမနောဓုစေရမှာမိစ္ဆာဒိဋ္ဌိဆိုတာကံတရားကိုမြင်ပြီကောင်းတာလုပ်တဲ့ ကောင်းချမ်းသာမကောင်းတာလုပ်လို့ရှိရင်မကောင်းတဲ့အကျိုးဆိုတာရှိဘူးကံတရားကိုညှင်းပယ်တယ်လောကတမန်လောကဒီလောကနှစ်ခုလုံးကိုညှင်းပယ်တယ်အမေအဖေကိုအတိမတ်မပြုဘူးတရားဆိုတာတည်ပြီးပြန်မဖြစ်ဘူးလို့ပြန်ဖြစ်မှုကိုညှင်းပယ်တယ်အဲ့ဒါလိုညှင်းပယ်မှုကခြေမျိုးရှိပေါ့ นัตถิเตนะนัตถิเยตะนัตถิกุตะอลุตันเนี่ยปัดเสร็จตามันเล็บส่องไปได้จูมชิวลูจิตันนี่ไปได้จูมชิวอุสอปัตตมุโลกะแล้วจูมชิวเลยไอ้นี่หลูเนี่ยแหละอเมียนโยนี่ไอ้สัตว์เล็กๆนี่ขอกันไกจูอาจารย์อาจารย์เปล่ามาสิกันเตยะเนี่ยจูลงอ่ะต้องขอ กันเตยะเนี่ยอโจ่เล่มขันเลยสิตัวหลูรอดูก้องผิดตัวไม่ผิดหรอกบ่บาบิโลสิก้าวน่ะลงเองก้าวน่ะผิดเด้ไม่ก้าวน่ะลงเองไม่ก้าวอยู่ยะเลยสรุปตีมาลูหาก้าวอยู่ชั้นน่ะยาจังก้าวน่ะไปลงไม่ก้าวน่ะไม่ลงกันไกอี้อโจ่ยิ้มแก่ทาได้ปกติเดียวตุลุขึ้นน่ะลงมาบ่ลุขึ้นน่ะลงรู้สิ ဒါကြောင့်မလို့လူတော်လူကောင်းမဖြစ်နိုင်ဘူးလို့ပြောတယ်။အဲ့ဒါလို့မနောတုစေတုံးပါအဲ့ဒီတုံးပါကနေရှောင်ရှားပြီးတော့ဉာဏ်ပစ္စည်းကိုမတရားလိုချင်တာမရှိဘူး။ဘုသူ့ကိုမှသိပါစေဆိုတဲ့စိတ်ကြီးထောင်းခံခဲ့ရေးအကျိုးကိုညှင်းပေတဲ့အမြင်တွေမရှိဘူးဆိုရင်ဓမ္မဆရာမဓမ္မကိုကျင့်တယ်လို့ခေါ်တာ။ เนาะธรรมะကိုကျင့်တယ်ဓမ္မပါဠိကဓမ္မပါဠိရဲ့အဖေကဖြေတယ်ကျွတ်ရွာကလူတွေကတဲ့ဓမ္မကိုကျင့်တော့ဘူးသူစရိုက်တရားတွေကိုရှောင်ရှင်းတယ်သူစရိုက်တရားတွေကိုကျင့်တော့ဘုရားတက်တာဘုရားအောင်ဆောင်ဖို့သူတော်သားမယားမပြင်းမှားဘူးအဲ့ဒါဓမ္မကိုကျင့်တော့လိမ့်မပြောတခုနဲ့တူမတက်အောင်မလုပ်ဘူး စေတိုက်ခွာမှုတွေမလုပ်ဘူးတစ်ဖက်သားနာကြည့်အောင်မပြောဘူးအကျိုးပဲစကားတွေမပြောဘူးအဲ့ဒါပစီလူဆိုင်ကရှောင်ပြီးတော့မသိသူဆက်ဆိုတော့ဓမ္မကိုကျင့်သုံးတာဟုတ်ကြအဲ့ဒီကိုကျင့်တရားလေးတွေသာမန်မဟုတ်ဘူးတဲ့တကယ်တန်ဖိုးရှိရှိလေးလေးနဲ့ထားပြီးတော့ကျင့်သုံးမယ်ဆိုလို့ရှိရင်အသက်ရှိစေမယ်တဲ့တရားတွေဒီလိုပြောနေနော် အလေးနဲ့ထားပြီးယုံကြည်ဖို့လိုတယ်။ရှင်းကောင်းဝါကောင်းနေလောက်စားစမ်းကိုကျင့်တရားပြည့်ပြားနေလို့ဆိုဘယ်လိုလုပ်သက်ရှိရှိဘူး။ဒါကြောင့်အဲ့ဒီရောင်ကလူကြီးကပြောတယ်။ကျွန်တော်တို့ရောင်ကလူကြီးအားလုံးဓမ္မစရာမ။သူစရိုက်တရားကိုပြီးပြီးဟောချင်းတော့ရတယ်။နောက်တစ်ခုကဘာပြောလဲ။နဂုတ္တပဒံမ။ ဘုံတရားတွေဘယ်တော့မှမပြောဘူးလိမ်မပြောဘူးကျွတ်တို့ရောအမှုတွေမှတ်လာပဲပြောပါပန္နိကမ္မနိပြိဝိစေ
ကျိုးရုံပါမှာအလုပ်တွေကျွန်တော်တို့ရောမလုပ်ဘူးရှင်းပါတယ်အလုပ်နေနေလုပ်ချင်တယ်အနာစရိယအနာရိယပြိဝိစေမှုတတ်မမြင့်မြတ်တဲ့အောက်တန်းကျတဲ့ဆိုးွားတဲ့ကိုချင်းတရားပြပြတဲ့အလုပ်မျိုးတွေအားလုံးရှောင်နေနေဟောဒါအသက်ရှင်နေကြောင်းတရားကိုပြောပြတာနော်ဓမ္မကိုကျင့်သုံးခြင်း လေမပြောခြင်းမကောင်းတဲ့အောက်တန်းကြတဲ့အလုပ်တွေမလုပ်ခြင်းမြင့်မြတ်တဲ့အလုပ်မဟုတ်တာတွေကရှောင်နေတယ်။ဒါကြောင့်မို့လို့ဒီရောအလုပ်တွေတက်စီလေးကြရပါဘူး။တော့ကိုကြီးတရားကောင်းမှုတိတ်စီကြီးလို့ဆိုတာပြော။ဒါအလုပ်ကိုချုံချုံပြောလိုက်လို့ရှိရင်ဓမ္မပါဒကြွားမှုလူဆိုးမရှိဘူး။လူမိုက်မရှိဘူး။အလုပ်ကလေမရင်ကြီးတဲ့ပုဂ္ဂိုလ်။အနောက်ဆန်းကင်းတဲ့ပုဂ္ဂိုလ် ဒါဆိုကိန်းနဲ့ပုဂ္ဂိုလ်ဒီလိုဆိုလိုတာပေါ့နော်လူလေးလူကောင်းတွေရှိတယ်။ဟောနောက်တစ်ခုကတော့ဆက်ပြောတယ်။ကျွန်တော်တို့ရောကလူတွေပါတဲ့။အသိပညာရှိကြ၊စဉ်းစားဉာဏ်ရှိကြ။ဒါကြောင့်မလို့လူကမှတရားဟောဟော။ကောင်းတဲ့လူကလည်းကောင်းတာတွေပြောတယ်၊မကောင်းတဲ့လူကလည်းမကောင်းတာတွေပြောတယ်။ ကောင်းတာပြောပြောမကောင်းတာပြောပြောသူပြောတာကိုတော့နားထောင်လိုက်တယ်နားထောင်ပြီးတော့မကောင်းတဲ့လူရဲ့ဖော်ပြချက်ကိုဘယ်တော့မှလက်ခံချက်သုံးရင်မလုပ်ဘူးတဲ့မကောင်းတဲ့စကားတွေကိုပြောအကျိုးရှိတဲ့စကားတွေကိုပြောသွားတဲ့ပုဂ္ဂိုလ်ကြီးရဲ့အပြောဆိုတွေအဆုံးအမ ကတော့မှကျွန်တော်တို့ကကြွားလာလို့ရတယ်လက်ခံလို့ဒါလည်းတည်းရေးကြည့်တာပဲဘုရားရဲ့ဆုံးမနဲ့မကိုက်ကြည့်တာတွေဒါပြောသွားတယ်ဆိုရင်မစဉ်းစားညာမရှိတဲ့ပုဂ္ဂိုလ်ကဒါကိုလက်ခံမှာခဏခဏနဲ့ရှိတာပဲတရားအစစ်မှန်မဟုတ်ဘဲနဲ့တရားတို့တရားရောက်မှန်းနဲ့ရသော်ဘုရားရဲ့ဆုံးမနဲ့ဆန့်ကျင်တာတွေပြော အဲ့ဒါတွေကိုလက်ခံကျင့်သုံးလိုက်လို့ရှိရင်ဒါအသက်တူချင်းကြောင်းဖြစ်တော့မှာပဲ။လက်ကမလို့သူတော်ကောင်းတရားသူတော်ကောင်းကပဲပြောပြောသူရုပ်မှာကပဲပြောပြောနော်။ဒုစရိုက်နဲ့ပတ်သက်ပြီးတော့အကောင်းပြောတဲ့ပုဂ္ဂိုလ်ရှိတယ်အဆိုးပြောတဲ့ပုဂ္ဂိုလ်ရှိတယ်။အဆိုးပြောတဲ့ပုဂ္ဂိုလ်ရဲ့ဒုစရိုက်ရဲ့ ဒုစရိုက်ကိုအကောင်းပြောတဲ့ပုဂ္ဂိုလ်ရဲ့စကားကိုဘယ်တော့မှမပတ်သားဘူးတဲ့သို့တော့သူနဲ့ခက်ပြီးတော့ရံမဖြစ်ဘူးတဲ့စားတော့ထောင်လိုက်တယ်အရင်မပွားဘူးကိုယ်ကိုယ်တိုင်လက်ကကျွန်တော်မလုပ်ဘူးဒါကြောင့်မလို့အသက်ရှိတာရံဖြစ်ရင်လည်းအသက်ကမရှိနိုင်ဘူးတဲ့နော်ရံဖြစ်ရင်ကနေရံပွဲမှာသေသွားတဲ့လူတွေရှိတာဒါကြောင့်မလို့သူတို့ကရံမဖြစ်ဘူးတဲ့သို့တော့ နောက်တစ်ခုကပါလို့ဆိုသူတို့ယောဂသူတွေကယူဆနာလက်ကြအေးယူဆနာလုပ်ပြီးတော့သူတို့ယောဂသူတွေကအလူနဲ့ပတ်သက်ပြီးတော့ဘယ်တော့မှစိတ်ညစ်တာမရှိဘူး။ခဏခဏမှာတော့ကြွားခြင်းဝါခြင်းလို့ဘူးတန်းပြီးတော့အလူမိရမားတယ်လို့စိတ်ညစ်တဲ့လူတွေရှိဘူးလို့ရှိနော်ရှိတယ်အလူမိရမားလေခြင်း လူဆိုတာလေဓမ္မပါဠိကျွာတာလူတွေကသူတို့ကောင်းလို့လုတ်ပြီးတော့လုတ်တဲ့အခါမလုတ်ခင်ကလည်းဝမ်းတာသူတန်းပြတတ်မှုလို့မလုတ်ခင်ကလည်းမရှိခင်ကလည်းဝမ်းတာ လူနေတော့လဲဝမ်းတာလူပြီးတဲ့နောက်လဲဘယ်တော့မှဒီကောင်းမှုနဲ့ပတ်သက်ပြီးတော့မှားတယ်လို့စိတ်ထဲမှာမတွေးမိဘူးလို့ဟောအဲ့ဒါကြောင့်မလို့လူပြီးတဲ့မြတ်သူတို့ကစိတ်နဲ့ဝမ်းတာနေကြဆေးရှင်ရတာမရှိဘူးလို့ဆိုလို့တချို့ကလုံးနဲ့အလုံးနဲ့ပတ်သက်ပြီးပြန်လည်တွေးတဲ့တွေးတဲ့အခါ
สิกูบันผู้ฤทธิ์ได้อ๋อธรรมบาลาอยู่อาลูเนี่ยดูแต่ตันน่ะเนี่ยปัตตะวิโลสิกแยกจ๋าเลยธรรมดามาแยกจ๋าแล้วจ๋าดาเนี่ยอัตถิเนี่ยเจ้าไม่รู้คนนี้โลบิดาโลดะคู่ตั้วไปแล้วสิกูบันนี่เลยสมไอ้ไม่เปียวพ่อไอ้ไม่เปียวไอ้จ้ํามาอยู่ชุบแต่มาไม่ได้จ้ะเนาะตีรู้สิเนี่ยตุ้ยแต่จ้ะ ตรุณฤาธรรมเนี่ยปัดไปอรหุมันผิดรู้เนี่ยตรุณญาณฤาธรรมนี่อ่ะพี่တော့ဘုရားအမြတ်တမ်းချီတို့ရှိမှာသမဏပြမနာတို့ဆိုတဲ့ဘာသာတရားကျင့်ကြံရုပ်ကိုအားထုတ်နေတဲ့ပုဂ္ဂိုလ်တွေဖြစ်စေအဋ္ဌိကတို့ဆိုတဲ့ခီးသွားတွေဖြစ်စေတောင်းစားတဲ့ပုဂ္ဂိုလ်တွေဖြစ်စေ เสียนน้อมบ้าในปุคคุลิเป็นผิดสิเอริญปุคคุลิမျိုးนี่จุยมวยหลุดันจอกผันสนุราก็พระหิตะตรงนั้นเนี่ยลุบพระหิตะตรงนั้นลุบเนี่ยจุยมวยซ้อมๆผู้ไม่ใช่ในปุคคุลินี่ อ๋อพระหิตะตรงนั้นลุบคือมวยซ้อมๆท่านคุณนี่ไปท่านเอ้อนั่นแหละอัตถิเนี่ยเจ้าหนูไปเลยเดี๋ยวเดี๋ยวเนาะดาเมตุอะไรเอ้อน่ะคือเกลออันนี้นะปานีนะอภิตะเป็นมวยซ้อมๆท่านเลย ဒီကျွေးမွေးဆောင်ရှောက်တာပြိုင်တက်အလုပ်တွေလုပ်သိပြည့်တယ်ဆိုတာတရှိတယ်ဒီလိုပြောတော့တွေးရတယ်ဘယ်တော့မှတွားကြတယ်လုံးကြဘယ်နောက်တစ်ခုရေးကြည့်တဲ့အချက်ချက်ကဘာလဲဆိုတော့သူတို့ယူလာသူယူလာတာတွေဟာအမျိုးသားအမျိုးသမီးတို့နဲ့တူဂျင်နာမှုရှိတယ် เอโนยตัจฉะถ้าได้ปกปู่เนี่ยแต่ว่าอมโยตาก็เลยพอเปลี่ยนน่ะไม่รู้อมโยตมีแบบก็เลยพอเปลี่ยนไม่ใช่รู้เกื้อเนี่ยดูจริงๆนานๆไปชาติไปบ่เข้าไปตัวจ้ะอ๋อไอ้นี่ธรรมบาลาเจ้าก็เขาก็เปล่าๆ ဘယင်းစာပရိယနာတိတ်ကမာမကျွန်တော်တို့ကလည်းကျွန်တော်တို့စနီးတွေကိုစနီးတွေအိမ်တော်ဘက်တွေကိုကျော်ပြီးတော့ဖောက်ပြားတာကျွန်တော်တို့လုပ်ပါဘူးဘယ်တော့မှမလုပ်ဘူးအမေစာပရိယနာတိတ်ကမန်ဒီအိမ်တော်ဘက်မျိုးသမီးတွေကလည်းကိုယ့်ရဲ့အိမ်တော်ဘက်ကလည်းတို့ချားပုဂ္ဂိုလ်တွေ ဖောက်ပြန်လာဆိုရှိဘူးတဲ့အညတရတာဟိဓမ္မစရိယံစရာမကိုယ့်ရဲ့ဇနီးတွေကလွယ်လို့ရှိတယ်ဓမ္မစရိယသိခါကိုစောက်တည်ထားတယ်ဆိုကိုချင်းတရားအမှန်ကမကောင်းနေဆိုတာပြောပြတာဒါဒီခုခေတ်တော့အဲ့ဒီကိုချင်းတရားတွေပြပြလာတဲ့အတွက်ကြောင့်ဘာရောက်လာလဲခု ไอ้ฉันนี่สุเนาะไอ้โยคะนี่สุตัวนี้ปอละน่ะบ่ฮู้กูจึงเตียเป็ดจังบ่อไอ้ธรรมะกบาเนี่ยอควันอะกูดูดิโยคะผิดไปแล้วเตียจ้ะเลยจริงๆไอ้โยคะนี่สุปอละน่ะด่านี่เลยสุด่านี่ก็รู้ขึ้นมาบาดนี้ขึ้นล่ะ โลกะยังเป็นสิ้นผู้อย่างด้วยเตียสุตรงนี้ดูดิอไตไว้ตรงมาဖြစ်ป่ะบารู้สึกอัตมะราคะวิตมะโลภะไม่สันธรรมะเตียบ่มีป่ะอัตมะราคะสุไม่ผิดติไม่ผิดไถ่ได้ไม่ผิดไม่ผิดติไม่ผิดไถ่ได้สิบารู้สึกอภิเนี่ยตะลีเนี่ยผิดติ
เออนี่แหละจ้าจ๋าเนี่ยอภิเนตตะบี้เนี่ยมาตะบี้เนี่ยตาเนี่ยมาอีกก็บอกว่าเนี่ยพอเพียงดีสายะแม่ปุคคุริเนี่ยสนีเนี่ยมาเอ้าดูอัตมาราดาโหขอเนี่ยเอ้าดูโลกะเพศสิเนี่ยจ้าปุคคุรินอกตะคือว่าวิตมะโลภะสอ ชีวิตชื่อไอ้ฐานเนี่ยตนาภาวะสิทธิ์ตัวปูပြီးတော့ลงแก้ล่ะดูฤดีတော့ไม่เจอเราคุยเรียนเราตรงลงแก้เนาะเอ้อเนาะอาจารย์พูดอ่ะตลอดเลยคุยไปสิพูดว่าสนิยาที่คุยไปสินะแล้วลงแก้น่ะเราอุตมะโลภะทุกข์เนาะนอกตะคือเมษาธรรมสุดาตะชาหาก็เปล่าเราไม่รู้ ไม่ใช่ธรรมสุดาจาจาจาม้ามาจริงจับไปถามดูโอเคโอเคเลสเบี้ยนโฮโมเซ็กชวลโฮโมเซ็กชวลิตี้สุดาเลดูเจนซะซะสุดาเนาะวิริยะตะดังงาเราก็เลยตาดิปอล่ะทีนี้ขึ้นมาปูมะล่ะปูมะล่ะเลย ไม่ดีลูกพุ่งไปจ้ะเนี่ยเชิญปูยาเลยพออยู่ที่โจมมาปูนายมา6เดือนหลังนี้ล่ะไอ้นี่มาเรียนอะไรมาพาเลยปูนายมาเนี่ยยอกจ้าเลยจี้ตะซา1000กว่าชื่อแล้วเจ้าหนูดูเลยเลยเลยนี่สมพรเนี่ยตั้วอย่างนี้จริงๆครับไล่กันพัน ก็ได้ก็โอ้ไม่เปล่าจ้ะรู้ดาไม่ดีตรงๆเนี่ยๆนี่ผิดดิป่ะเนาะไอ้น่ะรู้จ้าๆจริงมามาจริงตนาราก็ผิดดามิสสารธรรมะก็ครับเพราะปริติสมายังไอ้น่ะแต่ตู่จริงจังนะทีละสุดาเนาะแต่ตู่จริงจังธรรมบาลาอยู่อ่ะดูดีนะ လုံးဝစင်ကြယ်အာရမရာကလည်းရှိဘူးဝိသမလောဘလည်းကင်းစင်ကြတယ်မိစ္ဆာဓမ္မဆိုရင်ကင်းစင်တယ်ဒါကြောင့်သက်ရှိကြတယ်လို့ပြောတာပေါ့နော်ဟောနောက်တစ်ခုကြတော့သူတို့ရောကလူတွေကငါးပါးသီလလုံးရပါဏာတိပါတာပရိဝိစ္ဆေမတ္တပေ လုံးနေဆိုတာတယောက်ကလေးလုံတာမဟုတ်ဘူးတယောက်လုံးလူလေးရှိနေတယ်တဏှီတဲ့စောင့်ကြပါဏာတိပါဒအားလုံးလုံရတယ်သူများပစ္စည်းဆိုတာလဲဘယ်တော့မှမယူဘူးတဲ့အယက်ဒေသာနောက်စားမှုလဲမလုပ်ဘူးတဲ့မာယိနဲ့စကားကိုလေးနေတဲ့စကားကိုလဲမပြောဘူးဆိုတော့ဘာမှတိလာလုံနေဘူးသူပြောတာနော်လုံးဝအဘာတိလာလုံနေဆိုတာမဟုတ်ဘူး เออธรรมปาลายัวเลยตะแกกกูโกจินเตียนเนี่ยปะเดลน่ะสัญญาอย่างสัญญาอย่างขึ้นเลยตะดั้นชีจังพูดอะไรเนี่ยตะแกกกูสัญญาผิดแค่นี้ทีละสมบัติพอต่อแต่เจ้าพวกตรุอยู่อ่ะดิแต่ว่าเงินๆเนี่ยตีล่ะไม่รู้ชื่อเลยเออแล้วงาวาตีล่ะลงเนาะไม่รู้อโจเจซูฤทธิ์ตรุยาล่ะเลย ကြည့်ပါစို့သူတို့ကအမျိုးသမီးတွေကကိုချင်းတီလာကောင်းတော့အမြဲတမ်းမြင့်မြတ်ကြတယ်အမျိုးသားတွေကလည်းကိုချင်းတီလာကောင်းကိုချင်းတီလာကောင်းတဲ့အမျိုးသားအမျိုးသမီးမိဘနှစ်ပါးမွေးလာတဲ့ကလေးတွေကလည်းဉာဏ်ထက်မြက်ပြီးလူလိမ္မာလေးတွေကြီးပဲမွေးတယ်เนาะ အဲ့တော့မိဘတစ်ပါးကဒိမ္မာရေးချရှိပြီးတော့ကိုချင်းတရားကောင်းတဲ့မိဘနှစ်ပါးကမွေးလာတဲ့ကလေးလေးတွေကိုချင်းတရားကောင်းတဲ့ပုဂ္ဂိုလ်လေးတွေဖြစ်လာတယ်။ကံကိုကဖတ်ကြည့်ပြလိုက်။အဲ့တော့မိဘကဘလောက်ပဲကိုချင်းတရားကောင်းနေတယ်ကိုယ့်ဒီမှာမွေးလာတဲ့ကလေးဆိုပြီးပါလာတယ်ဆိုလို့ရှိရင်ကိုယ့်ရဲ့ကံကြမ္မာပဲ။ကိုမကောင်းတဲ့ ဒုက္ခပေးမှုရောက်လာတဲ့လူပဲတွေ့ပြီ။နော်။ကိုမကောင်းလို့
ဒီဘဝမှာကိုယ်ကောင်းရင်အဲ့ဒီလိုအစိုးရတွေကိုယ်ရင်မရောက်ဘူးတဲ့။ဒါသမီးမွေးလာလို့ရှိရင်မားလိုက်ပါသမီးလိမ်ပါလေးတွေမွေးမှာပဲ။ဒီလိုဆိုတာကဘာနော်။အေးတန်သူဝေဆာရတဲ့တုတ်ကမှာသူ။ကိုချင်းဒီလမ်းနဲ့အင်တာမီဒီယက်အပြုအမူတွေမွေးဖွားလာတဲ့ကလေးတွေ။ထက်မြက်တဲ့ညာပညာရှိတဲ့ပုဂ္ဂိုလ်တွေ။ ဘောဓုတ္တရှိတဲ့ပုဂ္ဂိုလ်တွေလက်မှန်ရင်ကြီးတဲ့ပုဂ္ဂိုလ်တွေဒီပဲဖြစ်လာတယ်။အိမ်ကောင်းဆုံးတဲ့မှာလူဆိုးစွာရောက်လာဘူး။သူပြောတာနော်။လူဆိုးရောက်လာတယ်ဆိုလို့ရှိရင်ကိုယ်မကောင်းလို့ကိုယ်ဒုက္ခပေးလို့ရောက်လာတယ်လို့လည်းအောင်းပေးဘူး။ဒီလိုပြောတာ။အဲ့ဒါကြောင့်မလို့သူတို့ရောက်ရှိတာလူငယ်လူငယ်တွေကဘယ်တော့မှမသေးဘူးတဲ့ဆိုတာ။ ဟောနောက်တစ်ခုဆက်ပြောတာကျွန်တော်တို့ရောမှာနေတဲ့မိသားစုတွေအမေရောအဖေရောမောင်နှမတွေရောဒါရင်ကဘူးနဲ့အိမ်တော်ပဲတေရောချွေးမတွေရောသမက်တွေရောပေါ့နော်အိမ်မှာဆိုင်စီတဲ့ပုဂ္ဂိုလ်တွေကအစားအလုံးကတကြီးတဲ့ ကိုကျင်းတီလာကောင်းကြတယ်တူဆရာတရားကိုထင်းထင်းဆော့ဆော့ကြတယ်တို့ပြောကြတယ်ကောင်သူတို့နဲ့ပတ်သက်ပြီးတော့အိမ်မှာအလုံးလုပ်ကြတဲ့ပုဂ္ဂိုလ်တွေသူတို့ကိုအမိပြုပြီးတော့တံမွေးဝမ်းကြောင်းလုပ်ကြတဲ့ပုဂ္ဂိုလ်တွေဝန်တန်းနေနော်ဝန်တန်းနေအဲ့ဒီပုဂ္ဂိုလ်တွေအားလုံးကလည်းနောက်ဘဝကောင်းစားဖို့ဆိုရယ် နောက်ဘဝမှာအပင်ငယ်ရဲ့ကြမှာကြောက်တယ်ကုသိုလ်တရားတွေကြိုးဝါအထောက်ကြတယ်ကုသိုလ်ကမ္မပဋ္ဌာန်းကိုချင့်ကြတယ်နောက်ဘဝအတွက်ချင့်ဖို့ဒီဘဝကောင်းတာတွေလုပ်သိပြဲကြသူတို့လည်းပဲအသက်တရားနဲ့ဆက်မပြေဘူးဘူးမှမသိကြဘူးဆိုလိုတာကတော့တရားလုံးလူကောင်းသူကောင်းကြီးပဲလို့သူတို့ပြောတယ်နော် ချုပ်ကိုပြောလိုက်တဲ့အခါကျတော့ကိုချင်းတရားကောင်းတဲ့ပုဂ္ဂိုလ်ကြီးပဲဒါကြောင့်မို့လို့သူတို့ရွာလူတွေမသေးတာပါတက်ငယ်ငယ်ရယ်နဲ့မသေးတာပါလို့သူပြောတယ်နောက်ဆုံးကျတော့အချင်းချုပ်သူကပြောလိုက်တယ်ဓမ္မဟောဝေရက္ခတိဓမ္မဆာကိုလုံးတဲ့လူကိုချင်းသုံးတဲ့ဓမ္မကိုပြန်ဆောက်ရှောက်ထားပါတရားကျင့်သူတရားကပြန်ပြီးတော့ ဆောက်ရှောက်သွားတာကိုချင်းတရားကောင်းသည့်အတွက်ကြောင့်ထိုကိုချင်းတရားကိုအကြောင်းပြုပြီးတော့သက်ရှိတယ်စီဝဥစာရီတို့တက်တယ်စိတ်ချမ်းသာမှုတွေရတယ်ကျမ်းမာရေးပိုကောင်းပါတယ်ဟောဒီလိုဆိုလို့တာပေါ့နော်ဓမ္မသူစိတ်တော့ဒုက္ခပါဘူးလေဒီကိုယ်ကိုယ်ရင်ကျင့်သုံးတဲ့ဓမ္မဘယ်တော့ဖြစ်ဖြစ်ကိုယ်စီလက်ဆောင်အနေနဲ့ချမ်းသာဒုက္ခပဲယူလာမှာပဲဒါတကယ်ကျင့်သုံးတဲ့ပုဂ္ဂိုလ်ရဲ
เอตานิตังโตธรรมิตุสิงห์ตาหะตะเกเลตุ่ยจนลงเนี่ยกุตุเยธรรมะเวธรรมะเยอจุเตยะเวณทุกขติณทุกขติกิสสติธรรมะสาคุตุกามาวุระเตยังผู้ปิปิวาวะยงจีดิเลเลญญะเนี่ยจิตลงเนี่ยปุคควะเบรอมาอฉิเนโซไม่ผิดบ่าวจริงๆอ๋อจริงๆผู้บ่มาผู้ดีล่ะเนาะ แล้วทีนี้ก็ลงเนี่ยไม่ลงทีนี้ก็ไม่ลงกูไม่ยอมไม่จีดีโลไม่เข้ากูเนาะตะลีทิสาจีบาวะทีลาช่องเนี่ยส่วนเนี่ยเนี่ยลงลงจีอัตตะเตตัมโมทาพี่แล้วส่องรู้สึกอัตตะเตตัมโมทาแล้วส่วนเตติเตวิสิงาวะทีลาတော့ไม่ผิดรู้สึกได้สึกได้ไม่รู้เปล่าเนาะไอ้นี่หลุทิเทซ้อๆเนี่ยปู่กูอ่ะเบร้อมมาอฉิเนซูหรือบวชซูหรือส่วนอย่างนี้แหละไอ้นั้นกูนิกงชุบนี่เนี่ยคือเปล่า เอ่อนี่กองชุบนี่เนี่ยคือเปล่าธรรมะဆိုတဲ့โบยาติกาลธรรมะဆိုတဲ့ที่โมทาလို့ရှင်ကိုယ့်ဘောမှာโบยิบอกนี่จ่าออกนี่ลงจบมาเลยเดี๋ยวเปล่าเนาะสีบัวเป็ดสีไหนเนี่ยอาจารย์ญาติโกสิไม่ยอมลาบ่ได้ยอกาเวรณาดิโกสิยอมลาบ่ธรรมะဆိုတဲ့ที่เอกออกธรรมะဆိုတဲ့ที่เอกออกยอมนี่ด้วยရှင်
Eri Dhamma ye sao shao mu khaya ma ma re. Dhammo khudo mi Dhamma ma ma. Dhammi na khudo mi Dhamma ma ma. Chano du. Dhamma ba la zhuwa ga. Dhamma ba la liu. Dhamma ga ve sao shao ma ma re. Aku yuri ga. Siyari lebi ga ma diya ma ne re. Di yuri ga tu yu mo ba mu. ကျေလို့ညပေးလိုက်တာเนาะအဲ့တော့ဓမ္မပါဠိကျောင်းရာသားတွေကိုတိချာစဉ်းစားကြည့်မယ်ဆိုလို့ရှိရင်ကိုကျင့်တရားကောင်းမှုနဲ့ကျောင်းရာသားတွေဖြစ်တယ်ဆိုကိုကျင့်တရားကိုအဓိကထားပြီးတော့စီးပွားဥစ္စာတို့တဲ့ဈာမကြီးရအောင်ပညာရအောင်ကျိုးစားတော့ကြတယ်တရားလုံးကဘယ်တော့မှငြိမ်းချမ်းမှုမရတော့တဏ္ဍာရှေကြတယ်ကျောင်းရာသားတွေဖြစ်တယ် အဲ့လိုရွာမျိုးအဲ့ဒီဌာနမျိုးဖြစ်ခွန်ကြီးတို့တွေလိုက်တဲ့ဖြစ်လုံးဂျမနိုင်ငံမှာစံပြရွာစံပြရွာဆိုတာအကွက်ချပြီးတော့တီဆောင်လို့စံပြလို့ခေါ်တာနဲ့တူပါတယ်စနစ်တကျဆောက်လို့စံပြလို့ခေါ်ဒီဓမ္မပါဠိရွာမှာစံပြရွာဆိုကိုကျင်တရားကောင်းတဲ့ရွာနေတယ်စံပြရအောင်နော်အဲ့လိုကိုကျင်တရားကောင်းတဲ့ ยวนนี้ดิญาติไหนงามอนันต์เปียปอท้นละมั้ยဆိုလို့ရှင်จำมาเยรี่เลยโตดက်ละมาเว้ยปัญญาเยรี่เลยโตดက်ละมาเว้ยสีบวายเยรี่เลยโตดက်ละมาเว้ยยวนเตยามมากูจินเตยากาวนี่ဆိုလို့ရှင်เอริยวนน่ะดูดิเผ็ดๆกันนี่ปิ๊ดอ่ะอสินทะบีปิ๊ดสุช้อมวยละมาဖြစ်ดิโลยวนမျိုးนี่ดิဖြစ်อ่ะที่ซ้อมเต็ดเลย လက်ဆောင်ရတဲ့ကိုရမြတ်ကိုရတော်တိုင်းခေါ်ကြခဲ့တယ်မဟာဓမ္မပါဠိစလေးရလေးဆိုင်53ယောက်အတိအလင်းဆိုထားတာရှိပါဘယ်လုံးလို့မဖြစ်နိုင်ဘူးဆိုတာမရှိဘူးဒီတရားဟာတော့เนาะအလုံးလုံးရင်ဖြစ်နိုင်တဲ့အရာတွေကြီးပဲမလုံသေးတာနဲ့မလုံနိုင်သေးတာကရှိကောင်းရှိ လုံးလို့မဖြစ်ဘူးဆိုတာတွေကမရှိဘူးပေါ့အေးဒါကြောင့်မလို့ဘုရားမြတ်စွာဟောကြားတော်မူတဲ့ဓမ္မပါဠိရွာလေးကိုစံနမူနာထားပြီးတော့တို့ရတို့ဒေတာတို့ရအတိုင်းဝိုင်းထဲမှာဓမ္မပါဠိဖြစ်စဉ်ဖြစ်တယ်သူစရိုက်တရားဆယ်ပါးထွန်ကားရေးတဲ့သူစရိုက်ဆယ်ပါးဖယ်ရှားရေးဟာ အခြေခံအားဖြင့်အရေးကြီးဆုံးဖြစ်တယ်လို့ဆိုတာကိုယ်စီကိုယ်စီသဘောကျပြီးနေ့စဉ်နဲ့အမြတ်မြတ်စွာဘုရားရဲ့အဆုံးအမတိုင်းကျင့်ကြံကြိုးကုပ်အားထုတ်တော်မူနိုင်ကြပါစေကုန်သတည်း